ଦେଖନ୍ତୁ ଦୃଶ୍ୟ ଦେଖନ୍ତୁ କି ଦୃଶ୍ୟ ଏଇଠି ନିଆ ହବ ଦେଖନ୍ତୁ ଅପୂର୍ବ ଦୃଶ୍ୟ ଦୂରରେ ଦେଖନ୍ତୁ ଜୟ ଜଗନ୍ନାଥ ଚାଉଳ ମାଡ଼ ହଉ ହଉ ରେଡି ଆମେ ବି ସ୍ୱାଗତ କଲୁ ସବୁ ସ୍ୱାଗତ କରିବାକୁ ଆମେ ରେଡି ଯେତେବେଳେ ଆସ୍ତେ ମାଡ଼ ହବ ସବୁ ହବ ଖେଳ ତ ନିଶ୍ଚିତ ଠିକ ଅଛି ଜୟ ଜଗନ୍ନାଥ କାନ ଛାଡ଼ିକି ଆଉ ଯୋଉଠି ମାଡ଼ ହେଲେ ଚଳିବ ଆମେ ଛାଡ଼ିବୁନି ଟାର୍ଗେଟ ରଖିଛୁ ଚାଉଳ ମିଳିଲା ମାନେ ମାଡ଼ କରିବୁ ନିଶ୍ଚିତ କାନ ଛାଡ଼ିକି ଆଉ ଯୋଉଠି ହେଲେ ଚଳିବ କାନ ଆଖି ରେଡି ଦେଖନ୍ତୁ କି ଖୁସି ବହୁତ ସାରା ଚାଉଳ ଅଛି ମାଡ଼ ହବ ଆମ ପାଖରେ ଆଗରେ ଥୁଆ ହେଇଛି ଚାଉଳ ଦେଖନ୍ତୁ ଆମେ ଛାଡ଼ିବୁନି ଭାଇ ଚାଉଳ ଆମେ ନେଇ ଆସିବୁ ଛାଡ଼ିବୁନି ଚାଉଳର କିଛି ରେଡି ହେଇଯାଇଥାଉ ମାଡ଼ ହବ ଚାଉଳର ନିଶ୍ଚିତ ସରିଯାଉ ଜୟ ଜଗନ୍ନାଥ ସବୁ ରେଡି ତ ସବୁ ମାଡ଼ ନିଶ୍ଚିତ ଆମେ ଛାଡ଼ିବୁନୁ ଆମକୁ ଯଦି ମାଡ଼ ହେଲା ସବୁ ମାଡ଼ କରିବୁ ଜୟ ଜଗନ୍ନାଥ ସମସ୍ତଙ୍କୁ ଚାଉଳର ମାଡ଼ ହବ ମଜା ରେଡି ନିରବତା ସହିତ ବସ ହଁ ଏଇଟା ଶାନ୍ତିର ସହିତ ଆଶୀର୍ବାଦ ଦିଅ ସମସ୍ତେ ଆଶୀର୍ବାଦ ନିଶ୍ଚିତ ରେଡି ଆମେ ସେଇଆ ନୁହଁ ତମେ ପକେଇ ପାରିବନି ଆମକୁ କଣ ପଳେଇଲା हे भगवान की दृश्य ठीक आम भी छाड़ा लोक नुह निश्चित चाउल माड़ करू जय जगन्नाथ ये सब चाउल सफा करदेवे बस्ता बस्ता चाउल सी सब अच्छा चाउल सफा कर चाउल सरीगला ये गोटे माड़ निश्चित जय जगन्नाथ जय जगन्नाथ जय जगन्नाथ ओम श्रीयश्च लक्ष्मीश्च नवरात्रि नक्षत्राणि रूपमैतान मममैतान सौभाग्यवती सुलक्षणावती सत्यवान सावित्री पूरा तो लक्ष्मी कर दो ओम आदित्य सत कहिया को हम बल पाल मिछ काई कहू केते सारा चावल माड़ होइछ हम देखिबा निश्चित देखंतु केते चावल माड़ मुह सारा भरपूर चावल बाहर चावलर माहौल के केमती रही बस देखंतु सब चावलर माड़ होइछ हम देहरे यस निश्चित एटा सत्य पर पार्वती जोड़ी भली लगुच निश्चित जगतर नाथ जगन्नाथ ये जोड़ी की सब दिन उधार कर रखी था जय जगन्नाथ ये हर पार्वती जोड़ी की खुशी जोड़ी अपूर्व मिलन ये प्रभुंकर नीला लगी रही था जोड़ी एमती थाए ये आमर भणजा भाणीजी बहु हो गले।